ܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܢܐܝܬ ܣܕܪܐ 12، ܝܘܠܦܢܐ ܦܣܘܩܐ ܪܒܝܥܝܐ، ܕܪܫܐ ܬܠܝܬܝܐ. ܫܩܠ ܗܘܐ ܠܢ ܕܪܣ ܬܪܘܨܐ ܠܩܘܠܝܐ ܓܢܝܐ، ܘܚܪܬܐ ܫܩܠ ܠܢ ܠܩܘܠܝܐ ܥܡ ܐܦܘܩܝܐ، ܘܚܪܬܐ ܫܩܠ ܠܢ ܠܩܘܠܝܐ ܓܢܝܐ. ܘܫܩܠ ܗܘܐ ܠܢ ܐܝܟ ܐܘܐ ܫܘܐܠܐ، ܐܘܐ ܛܘܦܣܐ ܫܩܠ ܗܘܐ ܠܢ، ܛܘܦܣܐ 1، fx، 2x ܡܪܒܥܬܐ ܒܣܪ 4x ܥܠ x ܝܬܝܪ 1. ܩܡ ܦܠܚܚ ܠܗ ܦܠܝܚܘܬܐ ܝܪܝܟܬܐ، ܦܠܛ ܗܘܐ ܠܗ ܕܪܢ ܒܐܘܐ ܨܘܪܬܐ، 2x ܒܣܪ 6 ܝܬܝܪ 6 ܥܠ x ܝܬܝܪ 1. ܐܡܪܢ y ܫܘܝ ܐܝܐ، ܕܝܠܗ 2x ܒܣܪ 6 ܝܠܗ ܩܘܠܝܐ ܓܢܝܐ. ܛܠܒ ܗܘܐ ܠܗ ܡܢܢ ܪܫܡܬܐ، ܪܫܡܬܐ ܪܫܡ ܗܘܐ ܠܝ ܠܩܘܠܝܐ ܓܢܝܐ، ܘܚܕܟܡܐ ܒܘܝܢ̈ܐ ܕܝܓܝ ܡܘܕܚܢ ܕܐܟܝ ܒܘܝܢ̈ܐ ܕܐܬܐ ܕܝܢ، ܠܩܘܠܝܐ ܓܢܝܐ، y ܫܘܝ 2x ܒܣܪ 6 ܐܝܓܗ ܕܪܫܡܚ ܠܗ ܫܩܠܚ x ܣܝܦܪ، ܘܗܝ ܝܠܗ ܦܠܛ ܠܝ ܓܠܘܙܐ 6. ܐܝܓܗ ܕx ܫܩܠܢ 3، x ܫܩܠܐ ܠܗ 3، ܘܗܝ ܝܠܗ ܦܠܛܐ ܣܝܦܪ. ܫܩܘܠ x 3، ܘܗܝ ܝܠܗ ܦܠܛܐ ܣܝܦܪ. ܡܡܛܚ ܒܝܢ ܕܐܢܐ ܬܪܝ. ܐܘܐ ܒܬ ܗܘܐ ܠܩܘܠܝܐ ܓܢܝܐ. ܐܘܐ ܠܩܘܠܝܐ ܓܢܝܐ y ܫܘܝ 2x ܒܣܪ 6. ܘܐܝܬ ܗܘܐ ܠܢ ܐܚܢܝ ܓܘ ܫܘܐܠܐ ܕܝܢ، ܬܝܘܪܝܬܐ ܬܚܬܝܐ ܕܥܒܕ ܠܗ ܣܝܦܪ ܝܠܗ ܓܠܘܙܐ 1. ܡܘܬܒܢ ܓܠܘܙܐ 1 ܥܠܘܠ، ܐܝ ܦܠܛܐ ܓܠܘܙܐ 1 ܡܪܒܥܬܐ ܦܝܫܐ 2، ܘܐܝ ܦܠܛܐ ܝܬܝܪ 4 ܦܝܫܐ، لأن ܓܠܘܙܐ 4 ܒܬ ܓܠܘܙܐ 1 ܦܝܫܐ ܣܝܘܡܐ 4، ܘ2 ܝܬܝܪ 4 ܦܝܫܐ 6، 6، ܘܠܐ ܦܠܛ ܠܗ ܥܠܝ ܣܝܦܪ، ܝܥܢܝ ܐܘܐ ܝܠܗ ܣܘܟܠܐ ܝܠܗ ܩܘܠܝܐ ܥܡܘܕܝܐ، ܓܒܐ ܕx ܫܘܝ، x ܝܬܝܪ 1 ܫܘܝ ܣܝܦܪ، x ܫܘܝ ܓܠܘܙܐ 1. ܓܒܐ ܕܓܠܘܙܐ 1 ܐܝܬ ܠܝ ܠܩܘܠܝܐ ܥܡܘܕܝܐ، ܐܘܐ. ܐܘܐ ܚܕ ܐܝܬ ܠܢ ܠܩܘܠܝܐ ܓܢܝܐ، ܘܐܘܐ ܠܩܘܠܝܐ ܥܡܘܕܝܐ، ܘܠܝܬ ܠܢ ܠܩܘܠܝܐ ܐܦܘܩܝܐ، ܕܪܓܐ ܕܥܠܝܐ ܒܘܫ ܓܘܪܐ ܡܢ ܕܪܓܐ ܕܬܚܬܝܐ ܒܚܕ. ܒܘܝܢܢ ܕܐܟܝ ܬܘܣ، ܓܪܓ ܠܐ ܩܛܥܚ ܠܩܘܠܝܐ ܥܡܘܕܝܐ، ܘܒܚܙܚ ܐܚܢܝ، ܒܬ ܐܙܠܚ ܡܢ ܠܩܘܠܝܐ ܓܢܝܐ ܗܠ infinity، ܡܢ ܓܒܐ ܕܝܗ، ܡܢ ܝܡܝܢܐ، ܕܐܘܐ ܓܒܐ ܗܘ، ܡܢ ܠܬܚܬ ܗܘ، احتمالات ܒܘܝܢܢ ܕܝܢ ܕܐܟܝ ܒܬ ܗܘܝ ܕܝܗ. ܐܟܐ ܫܩܠܚ بالنسبة ܠܐܘܐ ܒܘܝܢܐ ܕܝܢ، ܠܐܬܐ ܕܝܢ ܫܪܫܝܬܐ، ܐܝܟ ܫܩܠܚ x ܣܝܦܪ. ܫܩܠܚ x ܣܝܦܪ، ܣܝܦܪ، ܦܠܛܐ ܠܝ ܒܚܕ، x ܣܝܦܪ، ܣܝܦܪ، ܐܟܐ ܚܕ، ܣܝܦܪ ܥܠ ܚܕ ܦܠܛܐ ܣܝܦܪ. ܨܦܝܝ. ܐܝܟ ܫܩܠܢ ܓܒܢ ܚܕ رقم، رقم ܐܚܪܢܐ، ܘܠܒܝܪܐ ܒܐܘܐ رقم، ܓܒܢ x 2 ܚܙܚ ܗܘܐ ܟܡܐ ܦܠܛܐ، ܚܕ ܗܘܝܐ 2، 2. 2 ܡܪܒܥܬܐ، لأنه ܚܙܝܐ ܦܝ ܦܠܛܐ ܣܝܦܪ، 2 ܡܪܒܥܬܐ 4، ܒ2 8، ܒ2 8، 8. لأن ܐܢܐ ܩܕ ܫܪܚ ܗܘܐ ܠܗ ܒܬ ܐܡܪܚ ܠܩܘܠܝܐ، ܐܝܓܗ ܕܩܛܥܝܬܐ ܡܢ ܣܪܢܐ ܕx ܫܩܠܚ ܗܘܐ، ܥܠܝܐ ܡܫܘܚ ܗܘܐ ܠܗ ܒܣܝܦܪ، ܦܠܛܐ ܗܘܐ ܠܢ ܣܝܦܪ ܘ2، ܩܡ ܗܘܐ ܠܢ ܐܟܐ 2. ܘܠܒܝܪܐ ܒܐܢܐ ܬܪܝ ܢܘܩܙ̈ܐ، ܕܘܪ ܒܐܢܐ ܬܪܝ ܢܘܩܙ̈ܐ، ܠܐ ܩܛܥ ܐܘܐ ܘܠܐ ܩܛܥ ܐܘܐ، ܐܙܠ ܡܢ ܕܝܠܗ infinity ܒܘܫ ܨܘܪܬܐ ܒܬ ܗܘܐ. ܐܘܐ ܫܩܠ ܠܝ ܦܠܓܐ ܕܒܘܝܢܐ ܕܝܢ ܐܝܓܗ ܕܝܠܗ ܒܘܫ ܓܘܪܐ ܡܢ ܓܠܘܙܐ 1. ܐܕܝܐ ܒܫܩܠܢ ܒܘܫ ܙܘܪܐ ܡܢ ܓܠܘܙܐ 1. ܒܘܫ ܙܘܪܐ ܡܢ ܓܠܘܙܐ 1، ܡܐ احتمالات ܐܝܬ ܠܝ؟ ܒܬ ܗܘܐ ܠܢ ܗܕܟܐ، ܘܒܬ ܗܘܐ ܠܢ ܐܟܐ ܐܝ ܦܢܝܬܐ. يا إما ܗܕܟܐ ܝܠܗ ܒܐܘܐ ܨܘܪܬܐ، ܝܢ ܐܟܐ ܒܬ ܗܘܐ. ܐܢ ܗܘܐ ܗܘܐ ܠܢ ܐܟܐ، ܓܪܓ ܗܘܐ ܠܝ ܚܕ ܩܛܥܬܐ ܐܦܘܩܝܬܐ، على الأقل ܚܕ ܩܛܥܬܐ ܐܦܘܩܝܬܐ ܐܚܪܬܐ. ܚܕ ܩܛܥܬܐ ܐܦܘܩܝܬܐ. ܐܚܢܝ ܐܝܓܗ ܕܥܠܝܐ ܡܢ ܕܪܓܐ ܬܪܝܢܐ ܝܠܗ، ܬܪܝ ܩܛܥܝܬ̈ܐ ܐܝܬ ܠܗ، ܬܪܘܝ ܝܘܚ ܫܩܝܠܐ ܠܗ ܓܒܐ ܕܣܝܦܪ ܘܓܒܐ ܕ2، ܝܥܢܝ ܠܝܬ ܩܛܥܬܐ ܐܦܘܩܝܬܐ، إذن ܠܐ ܝܠܗ ܐܟܐ. ܒܐܝ حالة ܐܟܐ ܒܬ ܗܘܐ. حتى ܡܓܪܒܚ ܕܝ ܫܩܠܚ ܓܠܘܙܐ 2، ܓܠܘܙܐ 2 ܡܪܒܥܬܐ ܦܝܫܐ 4، ܒ2 ܦܝܫܐ 8. ܘܓܠܘܙܐ 2 ܒܬ ܓܠܘܙܐ 4 ܦܝܫܐ ܠܝ ܣܝܘܡܐ 8، 8 ܘ8 ܦܝܫܐ 16. 16 ܘܓܠܘܙܐ 2 ܘܣܝܘܡܐ 1 ܦܠܛܐ ܠܝ ܦܝܫܐ ܓܠܘܙܐ 1، 16 ܦܝܫܐ ܓܠܘܙܐ 16. ܓܠܘܙܐ 6، 8، 10، 12، 14، 16، ܝܥܢܝ ܗܘܠܗ ܠܬܚ ܝܠܗ ܠܝܬ ܕܘܟܐ ܕܝܗ ܐܟܐ ܓܘ ܕܐܘܐ ܒܘܝܢܐ ܕܝܢ، ܝܥܢܝ ܒܣ تقريبا ܒܐܘܐ ܨܘܪܬܐ ܒܬ ܗܘܐ. ܠܐ ܩܛܥ ܐܘ ܥܡܘܕܝܐ، ܒܬ ܐܙܠ ܡܢ ܕܐܘܐ ܗܠ infinity، ܒܬ ܗܘܐ ܠܢ ܠܐ ܓܘ ܕܐܝ ܦܢܝܬܐ ܒܬ ܗܘܐ ܒܘܝܢܐ ܕܝܢ. ܐܟܐ ܠܐ ܒܪܝܐ ܒܬ ܗܘܐ ܠܝ ܚܕ ܩܛܥܬܐ ܐܦܘܩܝܬܐ ܐܚܪܬܐ. ܐܘܐ ܪܫܡ ܠܢ ܚܕ ܡܢ ܠܩܘܠܝܐ ܓܢܝܐ. ܡܢ ܣܒܒ ܡܠܘܐܐ ܚܕܬܐ ܠܩܘܠܝܐ ܓܠܝܢܐ، ܫܩܠܚ ܚܕ ܛܘܦܣܐ ܐܚܪܢܐ. ܫܩܠܢ ܐܘܐ ܛܘܦܣܐ. 2 f x ܫܘܝ x ܡܪܒܥܬܐ ܒܨܪ 2 x ܝܬܝܪ 4 ܥܠ x ܒܨܪ 2. مطلوب ܠܩܘܠܝܐ ܓܢܝܐ، ܡܦܠܛܚ ܠܗ ܕܐܘܐ ܫܘܐܠܐ ܕܝܢ ܘܪܫܡܚ ܠܗ. ܫܪܚ. ܕܪܓܐ ܕܥܠܝܐ ܒܘܫ ܓܘܪܐ ܡܢ ܕܪܓܐ ܬܚܬܝܐ ܒܚܕ، ܕܥܒܕܚ ܠܗ ܦܠܝܚܘܬܐ ܝܪܝܟܬܐ. x ܡܪܒܥܬܐ ܒܨܪ 2 x ܝܬܝܪ 4 ܥܠ x ܒܨܪ 2. x ܡܪܒܥܬܐ ܦܠܚ x ܦܝܫܐ ܠܢ x، ܡܥܦܦܢܐ ܒܕܐܝܐ ܦܝܫܐ ܠܢ x ܡܪܒܥܬܐ ܒܨܪ، لأن ܐܟܐ ܒܨܪ ܝܠܗ، x ܒܬ ܓܠܘܙܐ 2 ܦܝܫܐ ܓܠܘܙܐ 2 x، ܓܠܘܙܐ 2 x. ܐܝܐ ܣܝܘܡܐ ܦܝܫܐ ܓܠܘܙܐ، ܐܝܐ ܓܠܘܙܐ ܦܝܫܐ ܣܝܘܡܐ، ܐܝܐ ܒܬ ܐܙܠܐ ܓܠܘܙܐ 2 x ܘܣܝܘܡܐ 2 x ܐܦ ܒܬ ܐܙܠܐ ܦܝܫܐ ܨܝܦܪ. ܟܘ ܡܢܕܝ ܝܠܗ ܦܝܫܐ ܨܦܪ ܐܟܐ. ܝܬܝܪ ܡܨܠܚ ܠܗ ܐܝܐ ܝܬܝܪ 4. ܝܥܢܝ ܦܠܛ ܠܗ جواب ܕܝܢ ܐܟܐ ܒܠܚܘܕ 4 ܦܠܛ ܠܗ. ܦܠܛ ܠܗ ܒܠܚܘܕ 4، ܘ4 ܡܢܝܢܐ ܣܬܝܬܐ ܝܠܗ، ܐܡܝܪܗ ܗܪ ܦܠܛ ܠܗ ܡܢܝܢܐ ܣܬܝܬܐ ܟܠܬ. ܦܪܩ ܠܗ ܐܘܐ جواب ܕܝܢ ܐܝܐ ܝܠܗ. ܡܐ ܦܠܛ ܠܗ؟ f x ܫܘܝ x ܡܪܒܥܬܐ ܒܨܪ 2 x ܝܬܝܪ 4 ܥܠ x ܒܨܪ 1، ܘܫܘܝ x ܒܨܪ 2، ܘܫܘܝ ܦܠܛ ܩܐܠܢ x ܐܟܐ ܝܬܝܪ ܝܠܗ، ܝܬܝܪ 4 ܥܠ x ܒܨܪ 2. ܦܝܫܬܐ ܒܗܘ ܨܘܪܬܐ ܐܬܐ ܕܝܢ f x ܠܗܝ ܘܠܐ ܠܢ y ܫܘܝ، y ܫܘܝ ܬܩܘܠܬܐ ܬܪܝܨܐ، y ܫܘܝ ܐܘܐ ܕܝܠܗ ܚܛܝܐ x، ܐܘܐ ܝܠܗ ܠܩܘܠܝܐ ܓܢܝܐ. ܠܐܬܐ. ܐܘܐ ܦܘܢܝܐ ܩܐ ܫܘܐܠܐ ܕܝܢ ܠܩܘܠܝܐ ܓܢܝܐ ܐܘܐ ܝܠܗ. ܩܐ ܪܫܡܐ ܐܝܬܠܢ ܩܘܠܝܐ ܥܡܘܕܝܐ، ܡܓܪܒܚ، ܐܝܬܠܢ ܩܘܠܝܐ ܥܡܘܕܝܐ ܝܢ ܠܐ؟ ܐܝܡܐ ܒܬ ܗܘܐ ܬܚܬܝܐ ܕܥܒܕܐ ܨܝܦܪ؟ 2، ܡܬܚ 2 ܓܘ ܥܠܠ. 2 ܡܪܒܥܬܐ 4. 2 ܡܪܒܥܬܐ 4. ܒܨܪ 2 ܒ2 4 ܦܝܫܐ ܨܝܦܪ، ܝܬܝܪ 4. ܦܠܛ ܠܗ ܥܠܝܐ ܝܠܗ ܨܝܦܪ، ܬܚܬܝܐ ܨܝܦܪ. ܐܘܐ ܝܠܗ ܩܘܠܝܐ ܥܡܘܕܝܐ. ܝܥܢܝ ܐܝܬܠܢ x ܫܘܝ، x ܒܨܪ 2 ܫܘܝ ܨܝܦܪ، x ܦܝܫܐ ܠܢ ܫܘܝ 2، ܐܘܐ ܝܠܗ ܩܘܠܝܐ ܥܡܘܕܝܐ. ܘܠܝܬܠܢ ܩܘܠܝܐ ܐܘܦܘܩܝܐ. ܐܕܝܐ ܩܕ ܩܝܡܐ ܪܫܡܚ ܠܗ ܐܘ ܒܘܝܢܐ ܕܝܢ. ܣܪܢܐ ܕx، ܣܪܢܐ ܕy. ܪܩܡܐ ܕܐܝܬܠܢ، ܐܘܐ y ܫܘܝ x، ܐܟܐ x ܫܘܝ 2. ܒܬ ܗܘܐ ܠܩܘܠܝܐ ܥܡܘܕܝܐ ܠܗܘ ܓܒܐ ܒܬ ܗܘܐ. ܟܡܐ ܕܡܨܢ ܚܕܟܝ ܒܘܝܢܐ ܕܝܢ ܓܠܫܢ ܛܐ ܠܗܘ ܓܒܐ ܠܢ ܠܩܘܠܝܐ ܥܡܘܕܝܐ ܐܟܐ ܒܬ ܗܘܐ ܚܕܟܝ ܕܗܘܐ مجال ܩܕ أرقام ܕܝܢ ܡܬܒܚ ܠܗ. ܐܘܐ y. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܟܐ ܓܠܘܙܐ ܚܕ، ܓܠܘܙܐ ܬܪܝ ܘܓܠܘܙܐ ܬܠܬܐ، ܐܟܐ ܚܕ، ܬܪܝ، ܐܟܐ ܓܠܘܙܐ ܚܕ، ܓܠܘܙܐ ܬܪܝ. ܠܩܘܠܝܐ ܓܢܝܐ y ܫܘܝ x. y ܫܘܝ x ܝܥܢܝ ܨܝܦܪ ܨܝܦܪ، ܚܕ ܚܕ، ܬܪܝ ܬܪܝ، ܓܠܘܙܐ ܚܕ، ܓܠܘܙܐ ܬܪܝ. ܐܘܐ ܝܠܗ y ܫܘܝ x. ܚܘܪ، مثلا ܐܟܐ ܚܕ ܒܚܕ. ܘܐܟܐ ܕܝ ܨܝܦܪ ܨܝܦܪ، ܡܡܛܢ ܡܢ ܒܝܢܝ ܘܡܟܡܠܢ ܒܘܝܢܐ ܕܝܢ. ܒܬ ܠܗ ܦܠܓܐ بالضبط ܣܢܐ ܕx ܘy، ܒܬ ܠܗ ܦܠܓܐ 45 ܕܪܓܐ. ܐܘܐ y ܫܘܝ x. ܥܡܘܕܝܐ ܐܡܪ ܗܘܐ ܠܢ ܐܚܢܝ x ܫܘܝ ܬܪܝ. ܗܘܠܗ ܬܪܝ. ܡܨܬ ܠܩܘܠܝܐ ܥܡܘܕܝܐ ܓܒܐ ܕx ܫܘܝ ܬܪܝ. y ܫܘܝ x. ܐܕܝܐ ܩܕ ܪܫܡܚ ܠܗ، ܥܠܝܐ ܡܫܘܚ ܠܗ ܒܨܝܦܪ، ܦܠܛܝ ܠܢ ܬܪܝ ܢܘܩܙ̈ܐ. لأنه ܡܢ ܕܪܓܐ ܬܪܝܢܐ ܝܠܗ. ܫܩܠܚ y ܩܕܡܝܐ، ܢܫܩܠ ܠܝ x ܫܘܝ ܨܝܦܪ، x ܫܘܝ ܨܝܦܪ، ܐܢܐ ܟܠܗ ܒܬ ܐܙܠܝ 0، 0 ܝܬܝܪ 4، 0 ܦܝܫܐ ܠܝ 4 ܥܠ ܓܠܘܙܐ 2، ܦܝܫܐ ܠܢ ܓܠܘܙܐ 2. ܐܢ x ܫܩܠܢ ܠܗ 0، y ܦܠܛܐ ܓܠܘܙܐ 2 ܗܘܠ. ܠܐ قاطع ܥܠ ܐܘܐ، ܘܐܙܡܢ ܡܢ ܕܗܘ ܠinfinity، ܡܒܝܘܢܐ ܝܠܗ رسم ܕܝܢ ܒܐܘ ܫܟܠܬܐ. ܐܘܐ ܐܝܓܗ ܕܝܠܗ ܒܘܫ ܙܥܘܪܐ ܡܢ 2. ܫܩܠܚ ܒܘܫ ܓܘܪܐ ܡܢ 2، ܐܦ ܐܟܐ ܕܝܠܗ ܒܘܫ ܓܘܪܐ ܡܢ 2، ܐܟܐ ܡܪܐ ܐܚܢܝ ܬܪܝ ܩܛܥܝܬ̈ܐ ܐܦܘܩܝ̈ܐ ܒܬ ܗܘܝ ܠܢ. ܟܡܐ ܒܬ ܗܘܝ؟ ܡܓܪܒܐ مثلا x، ܐܝܬܠܢ ܐܚܢܝ x ܡܪܒܥܬܐ ܒܨܪ 2x ܝܬܝܪ 4 ܡܫܘܚ ܠܗ ܒ0. ܐܝܬܠܢ ܓܘ ܕܐܘܐ ܫܘܐܠܐ ܕܝܢ ܡܢ ܕܪܓܐ ܬܪܝܢܐ. ܒܚܙܚ ܐܝܬܠܢ ܬܪܝ ܩܛܥܝܬ̈ܐ ܐܦܩܝ̈ܐ ܝܢ ܠܝܬܠܢ ܐܦ ܚܕ. ܚܕ، ܐܢ ܐܝܐ ܫܪܐ ܠܗ ܒܐܘܪܚܐ ܕܢܣܝܢܐ ܘܗܘܐ ܠܗ ܬܪܝ ܫܘܝܝܬ̈ܐ، ܐܝܬܠܢ ܐܚܢܝ ܩܕ ܝܕܥܚ ܐܝܬܠܗ ܫܪܝܐ ܝܢ ܠܝܬܠܗ ܫܪܝܐ، ܩܕܡܝܐ ܦܠܛܚ ܦܪܫܢܐ. ܦܪܫܢܐ، ܐܝ ܐܡܪܚ ܠܦܪܫܢܐ، ܝܠܗ b ܡܪܒܥܬܐ ܒܨܪ 4ac. b ܝܠܗ ܥܒܘܕܐ ܕx، ܘa ܝܠܗ ܥܒܘܕܐ ܕx ܡܪܒܥܬܐ، ܘc ܝܠܗ ܡܣܚܐ ܣܬܝܬܐ. b ܡܪܒܥܬܐ ܝܠܗ ܓܠܘܙܐ 2 ܡܪܒܥܬܐ ܒܨܪ 4، a ܝܠܗ 1، c ܝܠܗ 4. ܦܝܫܐ ܠܢ ܐܟܐ 4 ܒܨܪ 16، 4 ܒܬ 4 16. ܗܘܢ ܦܝܫܐ ܠܝ ܓܠܘܙܐ 12، ܘܐܝܐ ܒܘܫ ܙܥܘܪܬܐ ܡܢ 0، ܝܥܢܝ ܐܝܓܗ ܕܦܪܫܢܐ ܒܘܫ ܙܥܘܪܐ ܡܢ 0، ܠܝܬ ܠܗ ܩܛܥܝܬ̈ܐ ܐܦܘܩܝ̈ܐ. ܠܝܬ ܠܗ ܫܪܝܐ، ܘܐܚܢܝ ܓܘ ܕܗܘ ܩܛܥܝܬ̈ܐ ܐܦܘܩܝ̈ܐ ܒܥܝܐ ܗܘܐ، ܠܝܬ ܠܗ ܩܛܥܝܬ̈ܐ ܐܦܘܩܝ̈ܐ. ܐܝܓܗ ܕܠܝܬ ܠܗ ܩܛܥܝܬ̈ܐ ܐܦܘܩܝ̈ܐ، ܐܚܢܝ ܒܘܝܢܐ ܕܝܠܗ ܒܘܫ ܙܥܘܪܐ ܡܢ 2، ܐܟܐ ܝܠܗ ܒܘܫ ܓܘܪܐ ܡܢ 2، ܝܐ ܐܡܐ ܝܢ ܐܟܐ ܒܬ ܗܘܐ، ܝܢ ܐܟܐ، ܐܟܐ ܠܐ ܗܘܐ ܠܗ، ܗܘܠ ܐܟܐ. ܐܝܕܝ ܠܢ ܐܚܢܝ ܗܘܠ ܐܟܐ. ܡܓܪܒܚ، ܡܨܐ ܡܓܪܒܚ، ܫܩܘܠ ܚܕ رقم ܕܝܠܗ ܒܘܫ ܓܘܪܐ ܡܢ 2، ܫܩܘܠ 3، ܫܩܘܠ 4، ܡܓܪܒ ܠܐܟܐ ܚܙܝ ܟܡܐ ܦܠܛ، أكيد ܦܠܛ ܠܢ ܒܘܫ ܓܘܪܐ ܡܢ ܕܐܝܐ ܕܘܟܐ. ܫܩܘܠ ܐܡܪܢ، ܫܩܘܠ 4. 4 ܡܪܒܥܬܐ 16، 16، 2 ܒܬ 4، 2 ܒܬ 4 8، ܝܢ ܫܩܠܚ 3 ܒܣܢܐ أرقام ܒܘܫ ܙܥܘܪܬܐ، 3 ܡܪܒܥܬܐ 9، ܩܕ ܐܠܬܐ ܫܝ ܦܝܫܐ ܒܘܫ ܙܥܘܪܬܐ، 3 ܡܪܒܥܬܐ 9، ܘ2 ܒܬ 3 6، 9 ܒܨܪ 6، ܦܝܫܐ 3، 3 ܝܬܝܪ 4 7، ܘܐܟܐ ܐܡܪܢ ܐܚܢܝ 3 ܒܨܪ 2 1، ܦܝܫܐ 7، 7 ܗܘܠ ܐܟܐ، ܝܥܢܝ ܒܘܫ ܓܘܪܐ، ܒܘܫ ܓܘܪܐ ܡܢ ܕܐܝ ܕܘܟܐ، ܦܝܫܐ ܐܟܐ. ܐܟܐ ܗܘܠ ܦܠܛܐ ܒܐܢܐ ܕܘܟܢ̈ܐ. ܒܐܘ ܫܟܠܬܐ ܚܕ ܡܢܕܝ ܩܘܪܒܐܝܬ ܒܐܝܐ ܨܘܪܬܐ ܒܬ ܗܘܐ ܒܘܝܢܐ ܕܝܢ. ܚܕ، ܠܝܬ ܠܗ ܩܛܥܝܬ̈ܐ ܐܦܘܩܝ̈ܐ، ܠܝܬ ܠܗ. ܩܛܥܬܐ ܥܡܘܕܝܬܐ ܓܒܐ ܕܓܠܘܙܐ 2 ܝܠܗ. ܐܝܬܠܢ ܩܘܠܐ ܥܡܘܕܝܐ 2، ܐܝܬܠܢ ܩܘܠܐ ܓܢܝܐ y ܫܘܝ x ܒܘܝܢܐ ܕܝܢ ܒܐܘܐ ܨܘܪܬܐ ܒܬ ܗܘܐ. ܐܝܐ ܡܘ ܡܘܚܙܐ ܠܢ ܓܘ ܕܐܘܐ ܫܘܐܠܐ، ܡܘܚܙܐ ܠܢ ܩܘܠܝܐ ܓܢܝܐ ܕܠܡܠܘܐܐ ܕܝܢ، ܘܩܡ ܦܠܛܚ ܪܫܡ ܠܢ، ܩܡ ܪܫܡܚ ܠܒܘܝܢܐ ܕܐܝܐ ܐܬܐ، ܟܐ موضوع ܕܡܒܬܪ ܕܐܘܐ ܝܠܗ ܪܫܡܬܐ ܕܒܘܝܢܐ ܕܐܬܐ، ܩܡ ܡܦܠܚܚ ܠܗ ܓܘ ܕܐܘܐ ܫܘܐܠܐ ܕܝܢ. ܚܙܐ ܠܢ ܩܛܥܝܬ̈ܐ ܥܡܘܕܝ̈ܐ ܓܒܐ ܕܓܠܘܙܐ 2 ܗܘܐ، ܫܩܠ ܝܥܢܝ x 0 ܦܠܛܐ y ܫܘܝ ܓܠܘܙܐ 2. ܐܝܓܗ ܕܫܩܠ ܠܢ ܐܚܢܝ y ܫܘܝ 0، ܫܩܠܚ ܥܠܝܐ ܡܫܘܚ ܠܗ ܒ0، ܐܬܐ ܕܝܢ ܡܫܘܢ ܠܗ ܒ0، ܒܫܩܠܢ ܥܠܝܐ ܠܝܢ ܬܚܬܝܐ ܒܬ ܐܙܠ، ܫܘܝ 0، 0 ܥܠ 1، ܬܚܬܝܐ ܒܬ ܐܙܠ ܒܣ ܦܝܫܐ ܠܝ ܥܠܝܐ. ܥܠܝܐ ܡܫܘܚ ܠܗ ܒ0، ܐܝܐ ܡܢ ܕܪܓܐ ܬܪܝܢܐ، ܡܢ ܕܪܓܐ ܬܪܝܢܐ ܩܕ ܝܕܥܚ ܐܚܢܝ ܫܪܝܐ ܐܢ ܠܐ ܫܪܝܐ، ܐܝܬܠܢ ܚܕ ܩܢܘܢ ܕܝܠܢܝܐ ܐܡܪܚ ܠܗ ܦܪܫܢܐ، ܐܘܐ ܝܠܗ ܫܡܐ ܕܝܗ ܦܪܫܢܐ. ܦܪܫܢܐ، ܡܘܕܝ ܝܠܗ ܦܪܫܢܐ؟ ܦܪܫܢܐ ܕܠܬܐ، b ܡܪܒܥܬܐ ܒܨܪ 4ac. ܐܢ ܝܠܗ ܒܘܫ ܓܘܪܬܐ ܡܢ 0، ܐܝܬܠܗ ܬܪܝ ܩܛܥܝܬ̈ܐ ܐܦܘܩܝ̈ܐ. ܐܢ ܝܠܗ ܫܘܝ 0، ܚܕ ܩܛܥܬܐ ܐܦܘܩܝܬܐ. ܘܐܢ ܝܠܗ ܒܘܫ ܙܥܘܪܬܐ ܡܢ 0، ܠܐ ܗܘܐ ܠܗ ܩܛܥܝܬ̈ܐ ܐܦܘܩܝ̈ܐ. ܐܟܐ ܦܠܛ ܠܗ ܓܠܘܙܐ 12، ܓܠܘܙܐ 12 ܒܘܫ ܙܥܘܪܬܐ ܝܠܗ ܡܢ 0، ܒܘܬ ܗܕܟ ܠܝܬ ܠܗ ܩܛܥܝܬ̈ܐ ܐܦܘܩܝ̈ܐ. ܫܩܠܚ، ܡܬܡܡܚ ܠܡܠܘܐܐ ܕܝܢ، ܐܝܬܠܢ ܚܕܟܡܐ ܫܘܠܡܐ ܛܠܝܒܐ ܝܠܗ ܡܢܢ، ܡܦܠܛܚ ܠܗ ܐܢܐ ܫܘܠܡܐ ܡܢ ܕܘܪܫܐ ܘܡܢ ܛܘܦܣܐ. ܐܫܟܚ ܟܠ ܡܢ ܫܘܠܡܐ ܕܐܬܝ. ܚܕ، limit sine x، ܐܝܡܢ x ܩܪܒܢܐ ܒܣܝܘܡܐ infinity. ܬܪܝ، limit sine x ܥܠ x، ܐܝܡܢ x ܩܪܒܢܐ ܒܣܝܘܡܐ infinity. ܬܠܬܐ، limit cosine ܚܕ ܥܠ x، ܐܝܡܢ x ܩܪܒܘܢܐ ܝܠܗ ܒܣܝܘܡܐ infinity. ܐܪܒܥܐ، limit x ܥܠ ܥܩܪܐ ܕx ܡܪܒܥܬܐ ܒܨܪ x، ܐܝܡܢ x ܩܪܒܢܐ ܒܓܠܘܙܐ infinity. ܘܕܚܡܫܐ، limit sine ܬܪܝ x ܥܠ x، ܐܝܡܢ x ܩܪܒܢܐ ܒܣܝܘܡܐ infinity. ܚܕܟܡܐ ܡܢ ܕܐܢܐ ܫܘܐܠ̈ܐ ܡܓܘܒܐ ܠܝ ܡܢ ܕܘܪܫܐ ܘܡܢ ܛܘܦܣܐ، ܩܕ ܡܢܗܪܚ ܟܡܐ ܒܬ ܗܘܝܐ ܫܘܠܡܐ ܕܟܠ ܚܕ ܡܢ ܕܐܢܐ. ܐܝܐ ܩܕܡܝܬܐ ܡܓܪܒܢ ܡܥܘܕܢ ܡܚܠܦܢ ܫܘܦܐ ܕܟܠ x ܐܘ ܪܩܡܐ ܕܝܠܗ ܗܝ ܠܐܟܐ، ܘܦܠܛ ܠܢ sine infinity. Sine ܣܝܘܡܐ infinity. ܐܝܡܢ ܕ sine ܩܪܒܢܚ ܠ infinity، دائما ܚܕ رقم ܓܘܪܐ ܕܝܘܚ ܩܪܒܘܢܐ ܐܠܗ ܕܝܗ. ܡܐ ܝܠܗ ܒܪܝܐ ܒ sine؟ ܗܘܠܗ ܣܩܠ ܚܕ، ܨܠܝܐ ܠܓܠܘܙܐ ܚܕ، ܣܩܠ ܚܕ، ܨܠܝܐ ܠܓܠܘܙܐ ܚܕ. ܠܐ ܝܠܗ ܟܠܝܐ ܪܫ ܚܕ ܕܘܟܐ، ܪܫ ܚܕ رقم. ܠܐ ܝܠܗ ܩܪܒܘܢܐ ܒܚܕ رقم ܟܠܝܐ ܡܢ ܕܝܗ ܒܪܚܫܐ ܠ infinity. ܠܐ. ܠܐ ܝܠܗ ܒܟܠܝܐ ܒܪܚܫܐ ܡܢ ܕܚܕ رقم ܗܠ infinity ܚܕ رقم. ܐܝܢܐ ܡܘ ܝܠܗ ܒܐܬܝܐ؟ ܗܘܠܗ ܣܩܐ ܠܚܕ، ܨܠܝܐ ܠܓܠܘܙܐ ܚܕ، ܣܩܐ ܠܚܕ، ܨܠܝܐ ܠܓܠܘܙܐ ܚܕ. ܗܘܠܗ ܕܒܕܘܒܐ ܒܝܢ ܓܠܘܙܐ ܘܚܕ. ܕܒܕܒܐ ܫܘܝܘܬܐ ܕܐܬܐ ܕܝܢ sine x، ܐܝܡܢ x ܩܪܒܢܐ ܒ infinity ܒܝܢ ܓܠܘܙܐ ܚܕ ܘܒܝܢ ܣܝܘܡܐ ܚܕ. ܐܝܡܢ، ܫܪܝܐ ܕܝܗ، ܐܝܡܢ ܙܝܕܐ x ܗܠ ܣܝܘܡܐ infinity، ܕܒܕܒܐ ܫܘܝܘܬܐ sine x ܒܝܢ ܓܠܘܙܐ ܚܕ ܘܣܝܘܡܐ ܚܕ. ܗܘܠܗ ܕܒܕܘܒܐ. ܘܐܚܢܢ ܐܝܬܠܢ ܡܢ ܬܠܬܐ ܕܘܒܪ̈ܐ ܐܝܬܠܢ ܩܕ ܐܡܪܚ ܫܘܠܡܐ ܠܐ ܫܟܚܬܐ. ܕܘܒܪܐ ܡܢ ܝܡܝܢܐ، limit ܡܢ ܝܡܝܢܐ ܠܐ ܫܘܝ limit ܡܢ ܣܡܠܐ، ܘܕܘܒܪܐ ܐܝܡܢ ܩܪܒܢܚ، ܐܝܬܠܗ ܬܚܦܬܐ ܝܠܗ، ܐܝܡܢ ܩܪܒܢܚ x، ܐܝܡܢ ܩܪܒܢܚ ܒ x، ܩܪܒܢܚ ܒܚܕ رقم y ܐܙܠ ܣܝܘܡܐ infinity ܐܘ ܓܠܘܙܐ infinity، ܐܝ ܐܡܪܚ ܠܗ ܕܘܒܪܐ ܕܠܐ ܬܚܦܬܐ. ܘܕܘܒܪܐ ܬܠܬܐ ܐܝܬܠܢ ܕܘܒܪܐ ܕܕܒܕܒܬܐ، ܐܘܐ ܕܝܠܢܝܐ ܝܠܗ، ܐܡܝܢܐܝܬ ܕܝܠܢܝܐ ܚܙܚ ܠܗ ܪܒܐ ܥܕܢܬ̈ܐ ܓܘ ܕܝܡܐ، ܓܘ sine ܘcosine. ܕܒܕܒ ܫܘܝܘܬܐ ܕܐܬܐ ܒܝܢ ܬܪܝ ܡܢܝܢ̈ܐ ܣܬܝܬ̈ܐ ܕܝܠܗ ܓܠܘܙܐ ܚܕ ܘܣܝܘܡܐ ܚܕ، ܐܝܡܢ ܕܝܠܗ x ܩܪܒܘܢܐ ܒ a، ܐܝ ܐܟܐ ܝܠܗ infinity، ܪܒܐ ܥܕܢܬ̈ܐ ܩܪܒܢܐ ܒܨܝܦܪ. ܟܐ ܕܒܕܒܐ ܒܝܢ ܓܠܘܙܐ ܚܕ ܘܣܝܘܡܐ ܚܕ. ܡܢ ܗܕܟ ܕܐܡܪܚ ܡܕܝܢ، ܥܕܢܐ ܕܝܠܗ ܕܒܕܘܒܐ ܕܐܡܪܚ limit sine x، ܐܝܡܢ x ܩܪܒܘܢܐ ܣܝܘܡܐ infinity، ܠܐ ܫܟܚܬܐ. Limit ܕܝܗ ܠܐ ܫܟܚܬܐ. ܕܝܗ ܬܪܝ ܗܪ ܛܘܦܣܐ ܒܐܬܝܐ ܝܠܗ، ܒܣ ܡܦܠܓ ܠ x ܦܠܛ ܠܗ. ܨܦܝܝ. ܐܝܟ ܕܡܦܠܓ ܠ x ܡܘܕܝ ܝܠܗ ܒܪܝܐ، ܐܝܟ ܕܡܥܘܕܢ ܡܚܠܦܢ مباشر، ܐܝ ܦܠܛܐ ܠܢ sine infinity، ܐܝ ܗܘܠܗ ܦܠܛܐ ܠܢ infinity. ܥܠ ܣܝܘܡܐ infinity. ܩܡ ܚܕܟܡܐ ܐܡܪܢ sine ܣܝܘܡܐ infinity، ܗܘܠܗ ܕܒܕܘܒܐ ܒܝܢ ܓܠܘܙܐ ܚܕ ܘܣܝܘܡܐ ܚܕ. ܘܐܟܐ ܥܠ infinity. ܠܐ ܐܡܪܢ، ܠܐ ܡܨܢ ثبتن ܠܗ ܪܫ ܚܕ ܪܩܡܐ ܐܟܐ، ܩܕ ܐܡܪܢ ܚܕ ܓܠܘܙܐ ܚܕ ܝܠܗ ܪܫ infinity، ܐܘ ܣܝܘܡܐ ܚܕ ܝܠܗ ܪܫ infinity. ܒܣ ܗܘ ܕܒܕܘܒܐ ܒܝܢ ܓܠܘܙܐ ܚܕ ܠܣܝܘܡܐ ܚܕ ܥܠ infinity، ܘܐܝܬܠܢ ܐܚܢܝ ܚܕ قاعدة ܓܘ ܡܢܝܘܬܐ ܝܐܡܪ ܐܝܓܗ ܕܐܝ ܪܩܡܐ ܥܠ infinity ܦܠܛܐ ܝܠܗ ܣܝܦܪ. ܬܚܡܢܬܐ ܝܕܥ ܠܢ جواب ܕܝܢ ܣܝܦܪ ܝܠܗ. ܒܗܝ ܬܚܡܢܬܐ ܕܩܡ ܝܢܐ ܠܗ sine infinity ܥܠ infinity، sine infinity ܕܒܕܘܒܐ ܝܠܗ ܒܝܢ ܓܠܘܙܐ ܚܕ ܠܣܝܘܡܐ ܚܕ ܥܠ infinity، ܦܠܛܐ ܕܝܗ ܣܝܦܪ. ܫܪܝܐ ܕܐܟܝ ܫܪܚ ܠܗ ܐܚܢܝ علمياً ܕܐܟܝ ܫܪܚ ܠܗ، ܐܝܐ ܠܐ ܒܪܝܐ ܐܡܪܢ رأساً ܗܕܟܐ كعلمياً، ܒܣ ܐܢܐ ܟܬܚܡܢܬܐ ܝܕܥܚ، ܡܢ ܬܚܡܢܬܢ ܝܕܥܚ sine infinity ܕܒܕܘܒܐ ܝܠܗ ܒܝܢ ܓܠܘܙܐ ܚܕ ܠܣܝܘܡܐ ܚܕ ܥܠ infinity، ܘܠܐ ܦܠܛܐ ܠܢ ܐܚܢܝ ܦܠܛܐ ܕܝܢ ܣܝܦܪ. ܡܐ ܥܕܢܐ ܕܫܪܚ ܫܩܠܚ ܐܚܢܝ ܫܩܠܚ sine. ܦܠܛܐ sine x دائماً ܗܘܠܗ ܕܒܕܘܒܐ ܒܝܢ ܓܠܘܙܐ ܚܕ ܘܒܝܢ ܣܝܘܡܐ ܚܕ. ܓܘ ܫܘܐܠܐ ܕܝܝ ܐܝܬܠܝ x، sine x ܥܠ x، ܠܐ ܝܠܗ ܒܣ sine x، ܒܗܝ حالة ܡܦܠܚܢ ܐܘ ܫܘܐܠܐ ܕܝܝ ܥܠ x. ܒܣ ܐܢܐ ܐܝܬܠܢ، ܐܝܓܗ ܕܡܦܠܚܢ ܥܠ x، ܐܢ ܝܠܗ ܡܢܝܢܐ ܣܝܘܡܐ، ܙܕܝܪܘܬܐ ܕܝܗ ܡܬܦܪܫܢܬܐ ܕܝܗ ܠܐ ܫܚܠܦ، ܒܣ ܐܢ ܗܘܝܐ ܡܢܝܢܐ ܓܠܘܙܐ، ܫܚܠܦ ܗܘܐ ܙܕܝܪܘܬܐ ܕܝܗ ܡܢ ܙܥܘܪ ܡܢ ܘܪܒ ܡܢ، ܡܫܚܠܦ ܗܘܐ ܕܝܗ sine ܪܒ ܡܢ ܓܠܘܙܐ ܚܕ ܝܠܗ ܘܫܘܝ ܘܙܥܘܪ ܡܢ ܚܕ ܦܝܫܐ ܗܘܐ بالعكس ܙܕܝܪܘܬܐ ܕܝܗ. ܒܣ ܐܚܢܝ x ܗܘܠ ܐܡܪ ܠܢ x ܩܪܒܘܢܐ ܝܠܗ ܒܣܝܘܡܐ infinity، ܣܘܟܠܐ x ܒܘܫ ܓܘܪܐ ܝܠܗ ܡܢ ܣܝܦܪ. ܡܢ ܕܝܠܗ x ܒܘܫ ܓܘܪܐ ܡܢ ܣܝܦܪ ܣܝܘܡܐ، ܐܝܓܗ ܕܡܦܠܚ ܥܠ x، ܦܝܫܐ ܪܝܐ ܚܕ ܓܠܘܙܐ ܚܕ ܥܠ x، ܦܝܫܐ sine x ܥܠ x، ܘܦܝܫܐ ܐܟܐ ܚܕ ܥܠ x، ܘܙܕܝܪܘܬܐ ܕܝܢ ܠܐ ܫܚܠܦܐ. ܫܩܠܚ limit ܕܝܗ ܡܬܦܪܫܢܬܐ، ܫܩܠܚ limit ܕܝܗ، limit sine x ܥܠ x ܪܒ ܡܢ ܘܫܘܝ limit ܓܠܘܙܐ ܚܕ ܥܠ x، ܘܟܠܗ ܝܠܗ x ܫܩܠܚ ܠܗ ܐܝܓܗ ܕܝܠܗ ܩܪܒܘܢܐ ܒܣܝܘܡܐ infinity حسب ܡܐ ܗܝ ܠܝ ܓܘ ܫܘܐܠܐ، ܗܝ ܠܢ ܡܦܠܛ ܐܘ. ܦܚܠܬܐ ܗܘܠ ܐܟ. ܘܠܐ ܛܠܝܒܐ ܡܢܢ ܡܦܠܛ ܐܘ. Sine x ܫܩܠܝ ܩܕܡܝܐ، ܫܩܠܝ ܦܠܚ ܥܠ x، ܦܝܫܠܗ sine x ܥܠ x، ܕܝܗ ܡܘ ܦܝܫܐ ܡܢܗ، ܦܝܫܐ limit، ܫܩܠ limit ܕܝܗ، ܓܪܓ ܫܩܠܝ limit ܕܝܗ، ܫܩܠ limit ܝܠܗ ܒܘܫ ܙܥܘܪܐ ܡܢܗ ܘܕܝܠܗ ܒܘܫ ܓܘܪܐ ܡܢܗ. Limit x ܩܪܒܘܢܐ ܒܣܝܘܡܐ infinity، ܘܐܦ ܐܟܐ ܐܘܐ ܓܒܐ ܓܝ limit ܚܕ ܥܠ x، ܐܝܡܢ x ܩܪܒܘܢܐ ܒܣܝܘܡܐ infinity. ܐܘܐ ܚܕ ܥܠ infinity، ܩܡ ܕܐܢ ܝܘܚ ܐܡܝܪܐ دائماً ܚܕ ܥܠ infinity ܦܠܛܐ ܝܠܗ ܣܝܦܪ، ܘܐܦ ܐܟܐ ܦܠܛܐ ܕܝܗ ܝܠܗ ܣܝܦܪ، limit sine x ܥܠ x، ܐܝܡܢ x ܩܪܒܢܐ ܒܣܝܘܡܐ infinity. ܨܦܝܝ. ܕܝܠܗ ܩܪܒܘܢܐ ܒܣܝܘܡܐ infinity، ܕܝܠܗ ܒܘܫ ܓܘܪܐ ܡܢܗ ܘܒܘܫ ܙܥܘܪܐ ܡܢܗ، ܣܝܦܪ ܝܠܗ. ܘܐܝ ܗܘܠܗ ܡܢ ܒܝܢܝ، ܡܕܝܢ ܡܦܠܚܬܐ ܕܡܚܘܝܢܝܬܐ ܕܬܪܝ ساندويش، ܡܦܠܚܬܐ ܕܡܚܘܝܢܝܬܐ ساندويش، ܡܦܠܚ ܠܢ ܐܚܢܝ ساندويش، ܒܣ ܒܣܘܟܠܐ ܕساندويش ܡܐ ܦܠܚܚ ܠܐܟܐ ܒܗܘܐ limit sine x ܥܠ x، ܐܝܡܢ x ܩܪܒܢܐ ܒܣܝܦܪ، ܫܘܝ ܐܦܝ ܣܝܦܪ. ܩܡ ܕܐܢܐ ܬܚܡܢ ܗܘܐ ܠܢ ܦܠܛܐ ܣܝܦܪ، ܐܦܝ ܩܡ ܦܠܛܚ ܠܗ ܫܪܝܐ ܠܢ ܘܦܠܛܐ ܠܢ ܣܝܦܪ. ܐܕܝܐ limit cosine ܚܕ ܥܠ x، ܡܥܘܕܚ مباشر، ܡܚܠܦܚ ܟܠ ܥܕܢܐ مباشر، ܟܠ ܥܕܢܐ ܠܐ ܢܫܬ ܓܘ limit، ܡܚܠܦܬ مباشر، ܫܢܘ ܒܝܕܥܚ ܡܦܠܚܚ. ܦܝܫܐ ܠܢ cosine ܚܕ ܥܠ infinity، ܘܦܝܫܐ cosine ܣܝܦܪ، ܘcosine ܣܝܦܪ ܝܠܗ ܚܕ. ܡܬܡܬ ܝܠܗ جواب ܕܝܗ، ܐܝܬܠܢ جواب، ܠܝܬ ܕܥܝ ܠܐ ܦܠܚ ܘܠܐ ܫܪܝܐ ܒܟܘ ܐܘܪܚܐ ܐܚܪܬܐ، ܐܝ مباشر ܘܠܐ ܫܪܝܐ ܠܢ، ܦܝܫܐ ܠܢ cosine ܣܝܦܪ ܘܦܠܛܐ جواب ܕܝܢ ܝܠܗ ܚܕ. Cosine ܚܕ ܥܠ x ܦܝܫܐ، ܡܚܠܦܢ ܫܘܦ ܕܟܠ x infinity ܦܝܫܐ cosine ܚܕ ܥܠ ܣܝܘܡܐ infinity، ܘܚܕ ܥܠ infinity ܝܠܗ ܣܝܦܪ، ܦܝܫܐ cosine ܣܝܦܪ، cosine ܣܝܦܪ ܝܠܗ ܚܕ. ܕܐܙܠ ܠܕܝܐ ܡܚܠܦܚ، ܡܦܠܛܢ ܐܝܟ ܕܡܚܠܦܢ ܐܢܐ. ܥܠܝܐ ܓܠܘܙܐ infinity. ܬܚܬܝܐ ܥܩܪܐ، ܐܝܐ ܦܝܫܐ ܠܢ infinity، ܒܨܪ ܡܪܒܥܬܐ، ܒܨܪ infinity، ܦܝܫܐ ܠܢ infinity، ܘܓܠܘܙܐ infinity ܥܠ infinity، ܘܠܡܨܚ ܡܦܠܛܚ ܟܡܐ ܝܠܗ infinity ܥܠ infinity، ܓܪܓ ܩܝܡܚ ܫܪܚ ܠܗ. ܥܩܪܐ ܕinfinity، infinity ܝܠܗ، ܐܢܝ ܦܠܛܝ infinity ܥܠ infinity، ܘܓܪܓ ܩܝܡܚ ܒܝܗ ܫܪܚ. ܫܪܝܐ ܕܝܢ ܕܐܟܝ ܒܬ ܗܘܝܐ ܝܘܚ ܐܡܝܪܐ ܩܡ ܕܐܢܐ ܚܫܢ ܚܕ ܫܘܐܠܐ ܡܚ ܕܐܘܐ ܫܩܝܠܐ ܝܠܗ، ܐܝܓܗ ܛܠܒܐ ܡܢܢ ܠܩܘܠܝܐ، ܓܪܓ ܐܢܐ ܫܩܝܠܐ ܠܩܘܠܝܐ، ܐܦܘܩܝܐ ܓܪܓ ܐܢܐ ܫܩܝܠܐ ܩܪܒܢܐ ܒܣܝܘܡܐ infinity ܘܓܠܘܙܐ. ܐܟܐ ܒܣ ܛܠܝܒܐ ܡܢܢ ܓܠܘܙܐ infinity ܒܓܢܗ ܕܝܗ. ܦܠܚ ܥܠ x ܡܪܐ ܚܝܠܐ ܒܘܫ ܓܘܪܐ ܓܘ ܬܚܬܝܐ. ܬܚܬܝܐ x ܡܪܒܥܬܐ ܝܠܗ ܘܚܘܬ ܥܩܪܒ ܦܝܫܐ ܠܢ x. ܐܝܕܢ ܥܠܝܐ ܘܬܚܬܝܐ ܦܠܚܚ ܠܗ ܥܠ x. ܦܝܫܐ ܠܢ ܥܠܝܐ ܘܬܚܬܝܐ ܦܠܚ ܥܠ x، limit x ܥܠ x، limit ܥܩܪܐ x ܡܪܒܥܬܐ ܒܨܪ x ܥܠ x، ܐܝܡܢ x ܩܪܒܘܢܐ ܝܠܗ ܒܓܠܘܙܐ infinity. ܘܫܡܝ، ܐܟܐ ܦܝܫܐ ܝܠܗ limit x ܩܪܒܘܢܐ ܒܓܠܘܙܐ infinity ܐܘܬ ܚܕ ܕܐܠܬܚ limit ܥܩܪܐ x ܡܪܒܥܬܐ ܒܨܪ x ܥܠ ܐܝܡܢ x ܩܪܒܘܢܐ ܒܓܠܘܙܐ infinity. ܡܕܡ ܕܝܠܗ x ܩܪܒܘܢܐ ܒܓܠܘܙܐ infinity، ܫܘܦܐ ܕx ܡܬܒܚ ܢܝ ܓܠܘܙܐ ܥܩܪܐ ܕx ܡܪܒܥܬܐ. ܕܪܣܐ ܕܚܫ ܠܘܟ ܫܩܝܠܐ ܡܥܝܪܢܘܬܘܟ ܐܡܝܪܐ ܠܗ ܠܘܟܘܢ، ܐܢ ܗܘܝܐ ܣܝܘܡܐ ܦܝܫܐ، ܐܢ ܗܘܝܐ ܓܠܘܙܐ ܣܝܘܡܐ infinity ܦܝܫܐ ܣܝܘܡܐ، ܐܢ ܝܠܗ ܓܠܘܙܐ ܦܠܛܐ ܠܢ ܓܠܘܙܐ ܬܡܐ. ܘܡܘܪܚ ܠܗ ܚܘܬ ܥܩܪܐ ܟܠܗ ܥܠܝܐ ܦܝܫܐ ܠܢ ܚܕ، ܬܚܬܝܐ limit x ܩܪܒܘܢܐ ܒܓܠܘܙܐ infinity، ܐܝܟ ܕܡܘܪܢܐ ܚܘܬ ܥܩܪܐ ܦܝܫܐ ܠܢ ܟܠܗ ܚܕ ܥܩܪܐ ܝܠܗ، ܘܐܝ ܡܘܙܥܢܐ ܩܐ ܬܪܘܝ، ܡܐ ܦܝܫܐ؟ ܦܝܫܐ x ܡܪܒܥܬܐ ܒܨܪ x ܥܠ x ܡܪܒܥܬܐ. ܘܦܝܫܐ ܠܢ ܐܚܢܝ ܐܟܐ ܥܠܝܐ ܚܕ، ܬܚܬܝܐ limit ܥܩܪܐ، ܦܠܚܚ ܠܗ ܩܐ ܬܪܘܝ ܦܝܫܐ ܚܕ ܒܨܪ ܚܕ ܥܠ x. ܚܕ ܒܨܪ، لأنه ܐܝ ܦܝܫܐ ܠܢ x ܡܪܒܥܬܐ ܥܠ x ܡܪܒܥܬܐ، ܒܨܪ x ܥܠ x ܡܪܒܥܬܐ، ܘܐܝ ܦܝܫܐ ܠܝ ܚܕ ܥܠ x ܡܪܒܥܬܐ ܘx ܩܪܒܘܢܐ ܒܓܠܘܙܐ infinity. ܐܟܐ ܥܠܝܐ ܝܠܗ ܦܠܛܐ ܠܝ ܚܕ، ܬܚܬܝܐ ܝܠܗ ܦܠܛܐ ܠܢ ܥܩܪܐ ܕܚܕ ܒܨܪ ܚܕ ܥܠ infinity ܝܠܗ ܣܝܦܪ، ܘܦܝܫܐ ܠܢ ܚܕ ܥܠ ܚܕ ܘܦܠܛܐ ܝܠܗ ܦܠܛܐ ܠܢ ܚܕ. ܒܣ ܚܕ ܡܢܕܝ ܢܫܝܐ ܠܢ 100%، ܐܝ ܓܠܘܙܐ ܢܫܝܐ ܠܝ، ܐܝ ܓܠܘܙܐ ܠܐ ܢܫܐ، ܐܢܐ ܢܫܝܐ ܠܝ، ܐܚܬܘܢ ܠܐ ܢܫܝܬܘܢ ܠܗ. ܚܕܟܡܐ ܡܠܝܙܢ ܗܘܐ، ܐܝ ܓܠܘܙܐ ܠܐ ܡܢܫܚ ܠܗ، ܦܠܛܐ ܠܢ، ܦܠܛܐ ܕܝܢ ܓܠܘܙܐ ܚܕ. ܦܠܛܐ ܕܐܘܢ سؤال ܕܝܢ ܓܠܘܙܐ ܚܕ. ܐܕܝܐ ܡܢܕܝ ܐܚܪܝܐ، ܐܘ سؤال ܕܝܢ، ܡܚܠܦܚ مباشر ܘܠܐ ܦܠܛܐ ܠܢ sine ܬܪܝ ܒܬ infinity ܦܝܫܐ ܠܝ infinity ܥܠ infinity. ܚܫܒܢ ܩܡ ܚܕܟܡܐ ܗܪ ܬܚܡܢܬܐ ܗܘܐ ܠܗ ܓܘ ܕܐܘ سؤال نفس ܕܝܗ. ܒܣ ܐܝ ܡܚܠܛ ܠܝ طلاب مثلا ܬܪܝ ܘܬܠܬܐ ܘܐܪܒܥܐ ܒܚܙܚ نفس الجواب ܝܠܗ. ܘܠܐ ܦܠܛܐ ܠܢ ܐܟܐ sine infinity ܐܡܝܪܐ ܠܢ ܕܒܕܘܒܐ ܒܝܢ ܓܠܘܙܐ ܚܕ ܘܣܝܘܡܐ ܚܕ ܥܠ infinity. ܘܦܠܛܐ ܠܢ ܦܠܛܐ ܕܝܢ ܝܠܗ ܣܝܦܪ. ܦܠܛܐ ܕܝܢ ܝܠܗ ܣܝܦܪ. ܟܐ ܐܘܪܚܐ سريع. ܘܐܘܪܚܐ ܕܫܪܝܐ ܕܐܟܝ ܝܠܗ ܡܦܠܚܬܐ، ܡܚܕܝܐ ܐܟܐ بالضبط، ܡܦܠܚܬܐ ܡܚܘܝܢܝܬܐ sandwich. ܡܦܠܚܚ ܠܗ ܕܐܡܪܚ sine ܬܪܝ x ܗܘܠܗ ܚܘܫܬܐ ܒܝܢ ܓܠܘܙܐ ܚܕ ܠܣܝܘܡܐ ܚܕ، ܘܡܟܡܠܚ ܠܗ ܒنفس ܕܐܝܟ ܐܘܪܚܐ ܦܠܛܐ ܠܢ limit sine ܬܪܝ x ܥܠ x، ܐܝܡܢ x ܩܪܒܘܢܐ ܒܣܝܘܡܐ infinity، ܠܐ ܦܠܛܐ ܡܐܟ ܚܕܟܡܐ سؤال ܕܐܡܪܚ ܬܪܝ ܘܠܝܕ ܡܠܘ ܘܠܐ ܦܠܛ ܠܗ ܦܠܛܐ ܕܝܢ دائما ܝܠܗ ܐܟܐ ܣܝܦܪ. ܥܡ ܚܘܒܝ ܘܐܝܩܪܝ ܡܬܡܡܚ ܕܪܣܐ ܕܐܬܐ ܒܚܝܠܐ ܕܐܠܗܐ.